ଆମେ ଅଛୁଁ ଆଜି ଗୁଟେ ଏପରି ଜାଗାରେ, ଯାହା ସୁଦୂର ବୌଦ୍ଧ ଜିଲ୍ଲା କଣ୍ଟାମାଲର ଫାସେଡ଼ ଗାଁ, ଯେନୁ କି ଚାଲିଥିଲା ବଧିରମାନଙ୍କ ଅଣ୍ଡର-19ର ଯେଉଁ ଜାତୀୟ ସ୍ତରରେ ଖେଳ ଚାଲିଥିଲା। ସେହି ଜାତୀୟ ସ୍ତରରେ ବୌଦ୍ଧ ଜିଲ୍ଲା କଣ୍ଟାମାଲ ବ୍ଲକର ରଞ୍ଜନ ସାହୁ ନିଜେ ଅଧିନାୟକ ସାଜିଥିଲେ ଏବଂ ଓଡ଼ିଶାର ଯେଉଁ ଦଳ ଖେଳୁଥିଲା, ସେହି ଦଳକୁ ଚାମ୍ପିୟନ କରିଥିଲେ। ଆମେ ତାଙ୍କ ବାପାଙ୍କ ସହିତ କଥା ହେବା। ଆଜି ଆମ ଗହଣରେ ଅଛନ୍ତି। ଦେଖୁନ୍ ଆଜ୍ଞା, ଫୋକସ୍ ପ୍ଲସ୍‌କୁ ସ୍ୱାଗତ ଆପଣଙ୍କୁ। ଯେନ୍ ପ୍ରକାରେ ଆପଣଙ୍କର ବାବୁ ଖେଲିଥିଲେ, ଆପଣଙ୍କର ପୁଅ, ତ କେନ୍ତି ହିସାବରେ ଖେଲିଥିଲେ, କେନ୍ତି କାଣା ଚାଲିଥିଲା ଆଜ୍ଞା? ମୁଇଁ ମୋର୍ ପୁଅକୁ କଳାହାଣ୍ଡି ଜଣେ ମୋର୍ ଭଞ୍ଜାର ସାଙ୍ଗେ ନେଇକି ଟିଟଲାଗଡ଼ରେ ଛାଡ଼ନି। ଟିଟଲାଗଡ଼ରେ ସେନେ ହନ୍ଦା ଅନ୍ଧମୁଖ ବଧିରରେ ପାଠ ପଢୁଥିଲା। ସେନୁ ସେ କ୍ରିକେଟ ଖେଲୁଥିଲା। ଆର୍ ମୁଇଁ ନିଜେ ସେ କ୍ରିକେଟ ନି ଦେଖୁଥାଇ। ଆର୍ ପରାସରା ଶୁନିକରି ସେ ପୁଅ ସେନେ ପଢୁଥିଲା, ପଢିକରି କ୍ରିକେଟ ହନ୍ତା ଶିଖୁଥିଲା। ତାର୍ ପରେ ଟିଟଲାଗଡ଼ ଯେତେବେଳେ ସରିଗଲା, ମତେ ସଇଁତଲା ସ୍କୁଲ ବାଲେ ଡାଇଗ୍ରାମ ଦେଲେ। ସେ ପୁଅ ସେନେ ଖେଳରେ ଥିଲା, ଯେତେବେଳେ ଡାଇଗ୍ରାମ ଦେଲେ, ତମେ ଭୁବନେଶ୍ୱର ଯାଇକରି ହନ୍ତା ଲେଖାବ ବଏଲାକେ ଜଣେକର ହାତରେ ସଇଁତଲା ବାଲେ ମତେ କହିଥିଲେ ଯେ ଭୁବନେଶ୍ୱର ଯିବ, ବରମୁଣ୍ଡା ବସ୍ ଷ୍ଟାଣ୍ଡରେ ଓହ୍ଲାବ, ବରମୁଣ୍ଡା ବସ୍ ଷ୍ଟାଣ୍ଡରୁ ସେନେ ମନୋରମା ବସ୍ ଲାଗିଥିବା, ଆର୍ ସେ ମନୋରମା ବସ୍ ଥି ତମେ ଯିବ। ମନୋରମା ବସ୍ ଥି ଗଲେ ସେନେ ଜୁଗିଥିବେ, ତମକେ ନେବେ ବୋଲି କହିଥିଲେ। ତାର୍ପରେ ଆମର୍ ଗୁଞ୍ଜିତରା ଟୁକୁ ସାହୁ ଭୁବନେଶ୍ୱର ସ୍କୁଲରେ ପଢୁଥିଲା, ଶ୍ରୀ ହର୍ଷମୁଖ ବଧିର ସ୍କୁଲ। ସେନେ ଯେନ୍ ପଢୁଥିଲା, ସେ ତାର୍ ସହିତରେ ଗନି। ଗନି ଯେତେବେଲେ ସ୍କୁଲରେ ଅଷ୍ଟମ କ୍ଲାସ୍ ଲେଖାବାର୍ ଲାଗି ସେ ଲୋକ୍ ରାଜି ନି ହେଲେ। ତାର୍ପରେ ସାର୍ଟିଫିକେଟ୍ ଦେଖୁନ୍ ବଏଲେ, ଇ ପୁଅ ରଞ୍ଜନ ସାହୁର ସାର୍ଟିଫିକେଟ୍ ଦେଖଲା ପରେ ସେମାନେ ଲେଖ୍ଲେ। ଆର୍ ସେନେ ଭୁବନେଶ୍ୱରରେ ରହିକରି ପଢ଼ିକରି ସେ ପିଲାମାନଙ୍କର ସାଥିରେ ଆଜି ତକ୍ ସେ ଜାଗାକେ ଯାଇକରି ମଝି ହାଇଦ୍ରାବାଦ ଖେଲି ଜିତଲା, ହାଇଦ୍ରାବାଦରୁ ବମ୍ବେ ଖେଲି ଜିତଲା, ବମ୍ବେରୁ ଦିଲ୍ଲୀ ଆଗ୍ରା ଖେଲି ଜିତଲା, ଦିଲ୍ଲୀ ଆଗ୍ରାରୁ ବିହାର ଖେଲି ଜିତଲା, ବିହାରରୁ ଇଟା ଆନ୍ଧ୍ର ଖେଲି ଜିତଲା। ଆଜ୍ଞା, ମୁଇଁ ସେ ନାଁ ତ ନି ଜାନେ, ଆନ୍ଧ୍ର ଖେଲି ଜିତଲା। ମୋର୍ ପୁଅ ଆନ୍ଧ୍ରପ୍ରଦେଶକେ ଖେଲି ଯାଇକରି ଓଡ଼ିଶାର୍ ପିଲାମାନକେ ତାର୍ ସହିତ ଜିତେକରି ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟରୁ ମୋର୍ ପୁଅ ଏକଲା ଯାଉଥିଲା। ଆର୍ ଆମର୍ ଘର୍ ହଉଛେ ଫାସେଡ଼, ଥାନା କଣ୍ଟାମାଲ, ଡିଷ୍ଟ୍ରିକ୍ଟ ବୌଦ୍ଧ, ବ୍ଲକ କଣ୍ଟାମାଲ। ମୋର୍ ନାଁ ହଉଛେ ବ୍ରଜ ସାହୁ, ମୋର୍ ପୁଅର୍ ନାଁ ହଉଛେ ରଞ୍ଜନ ସାହୁ। ଆସିକରି ମତେ ଇନେ ଲୁକେମାନେ କହୁଛନ୍ ଯେ ତୋର୍ ପୁଅ ଓଡ଼ିଶା ଟିମ୍ରେ ଜିତିକରି ଆସିକରି ଭଲ୍ ଅଛେ ବୋଲି ମତେ କହୁଛେ, କିନ୍ତୁ ମୁଇଁ ଯେକୌଣସି କିସମେ ଧନ୍ଦାବାଡ଼ି କରିକରି, ବୁତି ଦୁଃଖ କରିକରି ବି ମୋର୍ ପୁଅକେ ପାଠ ପଢ଼ାଲା, ଆଜି ମତେ ସଫଲତା କଲେ ବୋଲିକି ମତେ ବହୁତ ଖୁସ୍ ଲାଗୁଛେ, ମତେ ବହୁତ ଖୁସ୍ ଲାଗୁଛେ। ଆର୍ ପାଖେ ପାଖେ ସବୁ ପିଲାମାନେ ତାର୍ ସାଙ୍ଗସାଥିରୁ ଆର୍ ତୋର୍ ପୁଅ ଜିତୁଛେ, ଓଡ଼ିଶା ଟିମ୍କେ ଜିତେଛେ ବୋଲିକରି କହୁଛନ୍, ଯେହେତୁ ମତେ ବହୁତ ଗର୍ବ ପୋଜିସନ୍ ଲାଗୁଛେ। ଶୁଣୁଥିଲେ କିପରି ଭାବରେ ଆମ ସହିତ କଥା ହେଉଥିଲେ ରଞ୍ଜନଙ୍କର ବାପା, ଯେପରି ଭାବରେ ଆମର ସୁଦୂର ମଫସଲ ଅଞ୍ଚଳରୁ କଣ୍ଟାମାଲ ଫାସେଡ଼ ଏରିଆରୁ ଯାଇକରି ଯେହେତୁ ସେ ଜିଲ୍ଲାର ନାଁ ରଖବାର ସହିତ ଓଡ଼ିଶା ନାଁକେ ସେ ଦ୍ୱିଗୁଣିତ କରିଛନ୍। କଣ୍ଟାମାଲରୁ ବଳରାମ ବାଗ, ଫୋକସ୍ ପ୍ଲସ୍।